ଜୁହାର, ବିଜେପୁର ନ୍ୟୁଜ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ବରଗଡ଼ ଜିଲ୍ଲାର ପଦମପୁର ବ୍ଲକ ଅନ୍ତର୍ଗତ ବାନ୍ଧୁପାଲିରେ ଅଦ୍ଭୁତ ଘଟଣାଟେ ଘଟିଯାଇଛେ ଆଜ୍ଞା। ଆସୁନ୍ ତ, ଆପଣମାନେ ଦେଖୁଛନ୍, ଏଟା ଅମର କରାହେଉଛି। ଆମର 2950 ନମ୍ବର ଯେନ୍ ଅଛେ, ଏଟା କେତେ ଦିନ ହେବା କି କାଣା? ହଁ, ଏଇଟା ହେବା ଆଜ୍ଞା। କେତେ ଦିନ ଲାଗିପାରେ ଏଇଟା? 7-8 ଲାଗିଯିବା। 7-8 ଲାଗିଯିବା ନାଇଁ କି? ହଁ। ଆଜି ରଡ୍‌ଟା କେତେ ନମ୍ବର ଯାଏ ଗଲାନ ଆଜ୍ଞା? 2950। 2950। ଆଜି ରଡ୍‌ଟା। ଇ ଯେନ୍ ଘଟଣାଟା ହେଇଛେ, କେତେ ଦିନ ହେଲାନ ଏଟା ଏନ୍ତା ହେଇଛେ? 2949। 7-8 ଦିନ ହେଇଗଲାନ। 7-8 ଦିନ ହେଇଗଲାନ, ନାଇଁ? ଯେନ୍ ଫୁକି ଦେଲେ ଭଲ୍ ହଉଛନ୍ ବୋଲେ, ଏଟା ସତ୍ କି କାଣା? ହଁ, ଫୁକି ଦେଲେ ଭଲ୍ ହଉଛନ୍। ହଁ, ଠିକ୍ ଅଛି। ଜଣେ ଲେଖିଲେ ବି ତମେ ଲେଖି ପାରବ ଘରେ। ଜଣେ ଲେଖିଲେ ବି ଦୁଇ ଜଣ ଦେଖି ପାରବ। 91 ଏଟା। ଆଜ୍ଞା, 91 ଏଟା। ଟିକେ।